ເອົາຫຍັງ? ສະຫວັດດີຜົວໃໝ່. ເອົາບໍ່? ເອົາບໍ່? ເປັນຫຍັງ? ເອົາບໍ່ລະ? ຮະ? ເລື່ອຍອະ. ໄປຢ້ຽມເຂົາວັນອັງຄານ ວັນພຸດ ເພາະວັນພຸດຢູ່ງານ ແລ້ວໄປຫາໝໍ ເຂົາບອກວ່າ ໂອເຄ ກໍສະບາຍດີເພື່ອນໆເນາະ. ວັນນີ້ກໍຊິພາໄປເລາະອີກແລ້ວ ໄປເລາະກັບຜູ້ສາວຄືເກົ່າ. ມື້ນີ້ຊິໄປໃສຜູ້ສາວ? ມື້ນີ້ຊິໄປໃສ? ໄປຈະຕຸຈັກ. ອາກາດດີບໍ່? ຈ້າ ດີມາກ ດີທີ່ບໍ່ໄໝ້. ໂອເຄເນາະ ຕອນນີ້ເຮົາກະຕໍ່ລົດໄຟຟ້າ MRT ໄປຈະຕຸຈັກ. ໂອເຄ ຕອນນີ້ເຮົາກະກຳລັງຊິຂຶ້ນສະຖານີກຳແພງເພັດເນາະ ຂຶ້ນປະຕູທີ 2 ເຮົາກະຮອດຕະຫຼາດຈະຕຸຈັກເລີຍ. ຫຍັງເອີ? ເສຍຕັງ ເສຍຕັງ. ມີເສຍຕັງຢູ່ແລ້ວແມ່ນບໍ່? ສິ້ນເດືອນພໍດີ. ມື້ນີ້ວັນທີ 1 ວັນຫວຍອອກເນາະ ເງິນເດືອນກໍອອກ ພາມາເສຍຕັງ. ເສຍຕັງເຈົ້າຂອງ ບໍ່ໃຫ້ເສຍຕັງເຮົາ. ໄປປະ. ໂອເຄເນາະເພື່ອນໆ ຕອນນີ້ເຮົາກະຮອດຕະຫຼາດຈະຕຸຈັກແຫຼະ. ມື້ນີ້ເປັນມື້ວັນເສົາ ກະນັກທ່ອງທ່ຽວກໍຊິຫຼາຍແດ່. ນີ້ເປັນສິ້ນເດືອນ ເງິນກໍອອກ ພາຜູ້ສາວມາເສຍເງິນ. ມື້ນີ້ຊິຊື້ຫຍັງ? ຕັ້ງງົບມາຈັກພັນ? ຮະ? ຊື້ຫຍັງແດ່? ຄົນຫຼາຍຫຼາຍ. ຝັ່ງນີ້ກໍຊິເປັນໂຊນພວກເຄື່ອງດື່ມເນາະ ເປັນອາຫານ. ກິນໝາກພ້າວບໍ່? ກະທິໝາກພ້າວເອົາບໍ່? ຄົນກໍຫຼາຍ ແດດກໍຮ້ອນມື້ນີ້ ໂອ້ຍ. ພາຄົນໄປຍ່າງຕາກແດດ. ຍ່າງຂ້າງນອກມັນຮ້ອນຫຼາຍເນາະ ຕອນນີ້ເຮົາມາຍ່າງຂ້າງໃນ. ເອົາອະໄລ? ເອົາຫຍັງ? ສົ່ງມວຍໄທນະ. ໃສ່ຕ່ອຍ. ສ່ແດງກັບນ້ຳເງິນ. ເຮົາໃສ່ມຸມແດງເອງ. ໃສ່ມຸມນ້ຳເງິນກໍໄດ້. ຊິພາໄປແອ່ວຫ້ອງມື່ນນີ້ນີ້. ເອົາອ່ະ. ເຈົ້າຂອງກໍໃສ່ຜູ້ດຽວແໝ. ເອົາຫຍັງ? ໂອ້ຍ ຮ້ອນ ຮ້ອນຄັກຮ້ອນແນ່. ໄປໃສຕໍ່ບັດນີ້? ຫິວຫຼືຍັງ? ສາວກຳລັງເລືອກເສື້ອຢູ່ຕອນນີ້. ໂຕຈັກບາດ? ຮະ? 28 ຫຼື 26? ຄືໃຫຍ່ແທ້ 28 ຮະ? ຫຼືວ່າມັນເປັນຊົງມັນແບບນີ້ບໍ? ເຈົ້າຂອງໃສ່ຫຍັງລະ? ອັນນີ້ 26. ເອີ 26 26 ດີກວ່າມັ້ງ. ແຕ່ວ່າກາງເກງຊົງນີ້ມັນຕ້ອງໃສ່ໃຫຍ່ໆ ຖ້ວມໆເລີຍ. ໄມ່ ໃຫ້ມັນຢູ່ເອວໄງ. ເອີ ຈ້ະ ຈ້ະ. ເອວແລ້ວ. ເອົາໂລດ. ລອງໄດ້ຄ່ະ. ນີ້ ປ້າລາວບອກວ່າລອງໄດ້. ນີ້ຂ້າງໃນ ເຂົ້າໄປລອງເລີຍ. ຢືນລໍຂ້າງນອກເດີ. ເອົາກ່ອງມາດ້ວຍ. ໄປ ເຂົ້າໄປລອງ. ຕອນນີ້ຜູ້ສາວກຳລັງຊິເຂົ້າໄປລອງກາງເກງ ບໍ່ຮູ້ວ່າຊິໄດ້ຫຼືບໍ່ໄດ້. ໜ້າຢາກໄດ້. ເທົ່າໃດກາງເກງເມື່ອກີ້? 380 ບາດ. ໃນທີ່ສຸດກໍໄດ້ກາງເກງໃໝ່ນະ 380 ບາດ. ໃໝ່ອີ່ຫຼີ ໃໝ່ໃສ່ແບບບໍ່ຊັກໂລດ. ຊັກມັນຊິບໍ່ແມ່ນກາງເກງໃໝ່. ໄມ່ ກໍຄືມັນໃສ່ແລ້ວ ມັນກໍໄມ່ຢາກປ່ຽນ ຕ້ອງເຫື່ອດິ ມັນຮ້ອນ. ໄປປະ. ໄປໃສຕໍ່ບັດນີ້? ຮະ? ເປັນຫຍັງ? ເລ່ນ. ເລ່ນອີ່ຫຍັງ? ໄປໃສຕໍ່? ມວຍໄທ ເກັ່ງມວຍໄທ ມັນຊິດີບໍ່? ຄົນລະໂຕບໍ່? ເມື່ອຍຍັງຕອນນີ້? ເມື່ອຍລະ? ໄດ້ຫຍັງແດ່? ໄດ້ສົ້ງຕົວດຽວ. ໂອ້ ຢາກໄດ້ຫຍັງອີກ? ຢາກໄດ້ກາງເກງອີກ. ໄປ ໄປເລາະຫາອີກ. ໂອເຄ ຕອນນີ້ເຮົາກະຍ່າງກຸ່ມຈະຕຸຈັກໄດ້ຮອບໜຶ່ງແລ້ວ ໄດ້ສົ້ງຕົວດຽວເນາະ. ຮະ? ເຮົາບໍ່ຊື້ຫຍັງຢູ່ແລ້ວ. ມາເສຍເງິນເຮັດຫຍັງ? ພາມາເລາະ ພາມາເລາະຊື່ເນາະ. ໄປ ມັນບໍ່ມີຕົວຖືກໃຈເນາະ ເຮົາກໍເລີຍບໍ່ໄດ້ຊື້. ດຽວໄປເລາະອີກບາດໜຶ່ງ ດຽວຖ່າຍບັນຍາກາດໃຫ້ເບິ່ງ. ຫິວບໍ່? ຊື້ຫຍັງນະ? ເດ້ ບໍ່ອຶດດອກແນວກິນ ຫຼາຍໂພດ ແຕ່ວ່າຫາກແພງເນາະ ຕ້ອງກິນຢູ່ຈະຕຸຈັກແພງ. ຍ່າງເມື່ອຍຫຼືຍັງ? ຮະ? ຕອນນີ້ເບິ່ງໜ້າຄົນຍ່າງເລາະຈົນເມື່ອຍແລ້ວເນາະ. ຊຸດເທົ່າໃດ? ຮະ? ຊຸດຈັກບາດ? ມັນບາງ. ເອີ ບາງ. ສີດຳ. ເອົາຕາກມາ. ເອົາອີກແລ້ວ. ເທົ່າໃດຊຸດນີ້? ໃສ? ເກງຫຍັງ? ເອົາຫຍັງອີກ? ເກງ. ໄດ້ຈັກຊຸດແລ້ວມື້ນີ້? ຮະ? ສອງຊຸດ. ໝົດໄປເທົ່າໃດລະ? ຮະ? ເລືອກຍາກຂະໜາດ. ແມ່ຄ້າຊິຮ້າຍໃຫ້ປານນີ້ແຫຼະເນາະ. ເອົາ ເບິ່ງໜ້າຄົນທີ່ຊື້ກາງເກງ ເລືອກໜ້າຄຽດ. ໂອ້ຍ ງາມ ໂຕໃດກໍງາມ ໂຕໃດກໍເອົາ. ຖ້າຊອບຂາມ້າ ຄືເດັກນ້ອຍເລືອກຂອງຫຼິ້ນ ໂຕໃດກໍມັກ. ຂາໄມ່ຄ່ອຍດີ ຂາໄມ່ແຂງແຮງ. ເລືອກຂະໜາດນີ້ ຄັນບໍ່ເອົານີ້ແມ່ຄ້າດ່າຄັກໆ. ເອົາ ມັກໂຕໃດອະ? ມັກໂຕໃດກໍເອົາໂຕນັ້ນແຫຼະ. ໂຕໃດງາມ ໂຕນີ້ກໍງາມ. ເອີ ງາມເບິດຊຸໂຕ. ເອົາ ເລືອກເອົາໂຕໜຶ່ງ. ເລືອກປານນີ້ ບໍ່ເອົານີ້ແມ່ຄ້າດ່າເດ້. ເວລາໃສ່ມັນເຂັ້ມຂຸ້ນນະເດ້. ຮະ? ເອົາໂຕໃດ? ໄດ້ແລ້ວບໍ່? ໄດ້ຈັກໂຕ? ໂຕດຽວ. ໂຕດຽວຄືເລືອກເຖິງແທ້. ສວຍທຸກຕົວເລີຍນ້ອງ. ໃສ່ກະເປົາ ໃສ່ເປ້. ໃສ່ໄດ້ ຍັດເຂົ້າໄປ. ໄດ້ຈັກຊຸດອະ? ຮະ? ສາມຊຸດ. ໝົດໄປເທົ່າໃດລະ? ໝົດໄປເກືອບພັນ. ພັນ. ໂອເຄເນາະ ຫຼັງຈາກທີ່ເຮົາຍ່າງກຸ່ມຈະຕຸຈັກລະສອງຮອບ ເມື່ອຍລະ ຕອນນີ້ກຳລັງຊິພາກັນກັບ. ໄດ້ຈັກຊຸດ? ສາມຊຸດ. ເມື່ອຍບໍ່? ທັງເມື່ອຍທັງເສຍເງິນ. ໄປ ໂອເຄ ຄລິບນີ້ກະຈົບສ່ຳນີ້ເນາະ. ຝາກເພື່ອນໆກົດຕິດຕາມ ກົດໄລໃຫ້ແດ່. ພໍ້ກັນໃໝ່ຄລິບໜ້າ. ແສງ ບາຍບາຍ.